ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይልሳት እብ 11679 ሜጋ ሄርዝ ፓራላይዜሽን ቨርቲካል እስክ ኤረትርያ ሳምን ሐቴ ዓምል ጅምዐት። እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ ታ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዕዎ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስያትና፣ ዮም 3 ማዮ ሰነት 2010 ጅምዐት ቱ። ከነ ዮም በርናምጅ ክርን ሰእዮብ እግል ነአንብት አክባር ለሰዓት እቀርብ እግልኩም ክሰልፍ ለዐባይ ርእሱ። እብ መሕበር ሐረከት ድሞቅራጥየት ወመትጻጋይ ሕቁቅ ልእንሳን ለትነዘመ መሕበር ጎማት እግል ክልኤ ዓምል ምን ዮም 29 እስክ 30 አፕሪል ሰነት 2010 እት ካምፓላ ዓሲመት ኡጋንዳ ትሰርገለ። እት ከርቱም ደዋይሕ ጅሬፍ ወለት 17 ሰነት ላጅአት ኤረትርየት ቅትልት እት እንተ ትረከበት። ለዐበይ ርእስ አክባር ቱ ልሰመ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። እብ መሕበር ሐረከት ድሞቅራጥየት ወመትጻጋይ ሕቁቅ ልእንሳን ለትነዘመ መሕበር ጎማት እግል ክልኤ ዓምል ምን ዮም 29 እስክ 30 አፕሪል ሰነት 2010 እት ካምፓላ ዓሲመት ኡጋንዳ ትሰርገለ። እሊ ምን ኡጋንዳ፣ ሱዳን፣ ምስር፣ እማራት፣ ኬንያ፣ ካናዳ ወለንደን ናሽጢን ኤረትርይን ለሻረከው እቱ መሕበር ጎማት፣ ሀደፉ መቅደረት ናሽጢን ወተናዚም መዓረደት እግል አደቀቦት እት ገብእ፣ ዲብ መነዘማት እንሳንየት ለሸቁ ኤረትርይን መቅደረቶም ዝያድ እግል ትደቀብ እንዴ ትበህለ ክምቱ ተአመረ። እግለ መሕበር ጎማት ለነዘመያ አሰይዳ ሄለን ክዳን ወአሰይዳ ሳራ እግል ክርን ሰእዮብ እተ ሀበያ ሐብሬ፣ እሊ መሕበር ጎማት እግለ ዲብ ኤረትርያ እግል ልምጸእ ልትሐዘ ለህለ ተቅይር ዝያድ እግል ለአደቅብ እንዴ ትበህለ ክምቱ እንዴ አሸረያ፣ ሓለት ኤረትርይን ላጅኢን እት ሊብያ ወከርቱም ዝያድ ትትኬለም ክም ህሌት፣ እድንያይ መነዘማት ላጅኢን እግል አንገፎት አርወሐት ሻፍገት ከጥወት እግል ልንሰአ ትፋቀደያ። ህተን እንዴ አትለያ፣ ሕክም አስመረ ሕቁቅ ልእንሳን እንዴ ኬዳ፣ እት ረአስ ኤረትርይን ለአጀርዩ ለሀላ ጀራይም ሙጅተመዕ ዐለም ዐገብ እግል ሊበሉ፣ ወእሊ ጀራይም እግል ለአጅሬ ገብእ እሉ ለህሌት ሰዳይት እግል ተአትካርም፣ ወእብ ኩሉ ጀሃት እግል ልትሓሰር ወልትማናዕ ክም ወጅብ ፋናያ። ሙሽተረከትለ መሕበር ጎማት እተ ህዩቡ ለዐለው ረአይ፣ ዓመተን እት ረአስ ኤረትርይን ላጅኢን ጀረ ለሀለ ጀራይም ቀትል ወእቅትሳብ እግል ልብጠር፣ እብ ፍንቲት እትሊ ወቅት እሊ እት ሊብያ ለህለው ላጅኢን ደሐኖም እግል ትትአከድ፣ ምን ሊብያ ለፈግሮ እበ ገበይ እግል ትትባሰር፣ ሰዳይት ሙጅተመዕ ዐለም ወመሓብር ውዳይ ስን ዛይደት መሻረከት እግል ሊደው ትፋነው። ለዲበ መሕበር ጎማት ሹሩካም ለዐለው ኤረትርይን ናሽጢን፣ ምን አጅል ኤረትርያ ወሸዕባ ዲበ ብጉስ ለሀላ ንዳል ክም በዲሮም እግል ልሻርኮ ክምቶም እንዴ አከደው፣ እብ ነሺደት ኤረትርያ ያ ጃረት አልበሐር ወዐላሆም አትመመው። እት ከርቱም ደዋይሕ ጅሬፍ ነብር ለዐለት ወለት 17 ሰነት ላጅአት ኤረትርየት እንዴ በዴት ትትሐዜ ሐቆ ለጸንሐት እት ዮም 22 አፕሪል ሰነት 2010 ማይተት እት እንተ ክም ትረከበት ተአመረ። እለ እንዴ ትቃጨፈት ቅትልት እት እንተ ለትረከበት ኤረትርየት ትሕት ዕምር፣ እበ እት ረአሰ ለጀረ ጀራይም እቅትሳብ ወቀትል ሐቆ ሰለስ አምዕል ልክፍት እት እንተ ተ ለትረከበት። ምስል እሊ አዜ ለህሌት ሓለት አምን ሱዳን፣ መናበረት ኤረትርዪን ላጅኢን ምና ብዲር ለዐለቱ እተ ትኬለመት ደረጀት ክሪት ክምሰል ህሌት ልትአመር። ታመት ሐብሬ በህለት፣ ስሜታ ወታምም ዕንዋን ናይላ ቅትልት እት እንተ ለትረከበት ኤረትርያት ራክባሙ ምንመ ህሌና፣ እግል ሕሽመት ወሽዑር አቃርባ ወፈተቻ እግል ንዝከራ ይሐሬና። ኤረትርዪን ላጅኢን ዓመተን እት ዐለም ወፍንቲት ሱዳን ለትፈናተ መሻክል ሳድፎም ክም ዐለ፣ ምስል እሊ አዜ ክሉቅ ለሀለ ዝሩፍ ሐዲስ መሻክል እንዴ ዘይድ መጽእ ክም ህለ ለትፈናተው ጀሃት እንዴ ለሐብሮ ጻንሓም ቶም። ገሌሆም ሙጅርሚን እላ ዲብ ሱዳን ሱድፍት ለህሌት ሓለት እንዴ ትነፈዐው፣ እት ረአስ ላጅኢን ጀራይም ወዱ ሰበት ህለው፣ ኤረትርዪን ላጅኢን እት ሱዳን እት ሐረከቶም ወመነበረቶም እግል ልደገጎ ክርን ሰእዮብ እብለ መናሰበት ተአትፋቅድ። ሐይሳም መተንስያትና እግል እለ ሳዐት እለ ዱሉይ ለዐለ አክባር ዲብ እለ ታምም ሀለ፣ አዜ ዲበ ተሌ መዋዲዕና እግል ዐዴኩም። ዕናቱ ልብሰ ፈላል ብሌና፣ አቃቂ ኦሮ ዳባ ኪሬና፣ ግራቂ ለዘሳና ድጌና። ሕናቱ ልብሰ ፈላል ብሌና፣ አቃቂ ኦሮ ዳባ ኪሬና፣ ግራቂ ለዘሳና ድጌና። ድጌና ግድም ቀስነት ሰአቱ፣ ድመን ገባይል እስከ ጣፍያቱ። ድጌና ግድም ቀስነት ልሳቱ፣ ድመን ገባይል እስከ ጣፍያቱ። ወረበት ምኑ ቀጹ ወላ ዕንታቱ፣ ቀምቀምሳና ምንኩ ሐጋው ሕታቱ። አንጃባሪው ግሬ ልባ ሐሳቱ፣ ያዋል ዋላ ቀበት ግሙ ማቱ፣ ድጌና ለዘሰና ግራኪ። በስና ጣና ከፎ ሕመያ፣ መቱ ገቢል ተፌታ ገመያ። መንበስና ጣና ከፎ ሕመያ፣ መቱ ገቢል ተፌታ ገመያ። ደገ ሓድር ደዓት ሞላት ቀወያ፣ ሰበቀቱ ምምላስ ምሳል ኸለያ። ደለት ገሳ ሐነጋዱ መጅረያ፣ ዲብ ልሩሃ ደጋ ጠራ ነሳያ፣ ጌና ጠምጠም ሰነግራኪ። ማኔናኩም ኢትክረዋ ዲብ ምድር፣ ዓብየት አብ ሰኔት ብዝሕት ወትቅር። ፋኔናኩም ኢትክረዋ ዲብ ምድር፣ ዓብየት አብ ሰኔት ብዝሕት ወትቅር። ነብራሃ ሔሳስ ወመዓር ብቅል፣ ስታያ ሐሊብ እንሳ ነባይል። ሸሊል አከቦ ግልቡብ ወሕምብር፣ ሕሳት አሰንደል ወመሐለብ እብ ዕጥር፣ ድጌና ለዘሳና ግራኪ። ሰላላ ዳጋልቱ ዐቤኪ፣ በዐል ስግም በዐል ስብክ ህሌኪ። ሰላላ ዳጋልቱ ዐቤኪ፣ በዐል ስግም በዐል ስብክ ህሌኪ። ኢጋታት ክቦት ልባት ዐዴኪ፣ አስኔኪ ዳጋልቱ ሐጌኪ። ወድ አስኔኪ አቤት እግላቴኪ፣ ሀብዲ ባውንሲ ከምሰል ሐዜኪ፣ እጌና ለተሰናግረኪ። ምናቱ ልብሰ ፈላል ምንኤና፣ አካንኪ ኦሮ ደባይሬና፣ ግራኪ ተሐምሰና ትጌና። ሕናቱ ሰፈላል በልዒና፣ ዳንኪ ኦሮ ደባይሬና፣ ግራኪ ለተሰና ትጌና። ወሕናቱ ልብሰ ፈላል በልዒና፣ ወአዳንኪ ኦሮ ደባይሬና። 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 ወሕናቱ ሰፈላል በልዒና፣ ወአካንኪ ኦሮ ደባይሬና። ወሕናቱ ሰፈላል በልዒና፣ ወአካንኪ ኦሮ ደባይሬና። ወሕናቱ ወአካንኪ ኦሮ ደባይሬና። ኬረን ሰእዮብ። እብ ድግማን ነርሕብ ብኩም ሓይሳም መተንስየት ክርን ሰእዮብ። ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ፣ ሸዐብ ኤረትርያ እግል ለአባሬ እት ሐንቴ ለትብል አርእስ ናይ ዮም ዘዐት ሰእዮብ ታ። ካልኣይ መውዱዕና፣ ለዲብ ሐልፈት ሳምን አወላይ ክፋለ ለቀደምነ እግልኩም፣ ምስል ርኢስ ልጅነት ተንፊዝየት ራቢጠት አምነ ሙንከፈዳት እስታዝ መሕሙድ አደም ለገብአት መቃበለት ካልኣይ ክፋል እግል ንቀድም እግልኩም ቱ። ምስል መዋዲዕነ ለገይስ ለትፈናተ ሐልየት እግል ለህሌ እግልናቱ። መታብዐትኩም ወመሻረከትኩም እንስኤ። ሸዐብ ኤረትርያ እግል ለአባሬ። እብ ምስምሰ ሕዱድ ወሐቆሁ ለተለ አስባብ፣ እግል ሸዐብ ኤረትርያ ለአፍና ወሸባብ አስክ ልጁእ ክምሰል ልውሕዝ ለወዳ ሕክም ሸዕብየት፣ ሐቆ እትፋቅየት ሰላም ኤረትርያ ወኢትዮጵያ ኩሉ ከልቁ ለዐለ ምስምሰ ሰበት ፈድሐ፣ እት በሕ ወአካን ብራቀ ታርፍ ሀላ። ላመ ወያነ ወኢትዮጵያ እርድነ ጻብጣም እት ህለው ኢገብእ ልብሎ ለዐለው ሙአይዲን ሕክም ዲክታቶር እስያስ አፈወርቂ፣ መጦርለ ተቅዪር ጠልቦ ለህለው እንዴ በጥረው፣ ሕኩመት ደስቱር ተአሽቄ፣ ሙቅተጠፊን ወሰጂኒን ልትዐተቆ፣ ክድመት ወጠንየት ዘበን ሕዱድ ልግበእ እለ እንዴ ቤለው ጠልቦ ህለው። ለእብ ፍሪህ ምን ህግየ ልጉመ ለዐላመ አፉሁ እንዴ ከስተ፣ ሕክም ዲክታቶር ከፌ ልብል ሀላ። እትለ ሐረካት አምዕልከ ዕልብ ሙሻርኪን ኢዘይድ፣ እግል ተቅዪር ዲሞቅራጥየት ወደሐን ወጠን ሰእየት ለልሀይብ ቱ ሌጠ እንዴ ኢገብእ፣ ሸዐብ ኤረትርያ ምን ሕክም ጃኢር ዲክታቶር ለልአባሬ እቱ ወክድ ረዪም ክምሰል ኢገብእመ ለለአሽር ቱ። ምናተ፣ እሊ ክእነ ለመስል ሐረካት ሰኒ እንዴ ፈጥነ ወገበዩ እንዴ አጥፍሐ እግል ኢሊጊስ፣ እት እዴ እንተሃዚን ወውሁፋም እግል ኢልትከሬ፣ ሀደፉ እንዴ ኢዘብጥ፣ ጊመት ፈጅር እንዴ ገብአ፣ ምክራዩ እግል ኢትትቀዌ መትደጋግ ለአትሐዜ። እሊ ሌጠ ኢኮን፣ ዲክታቶሪን ዕምር ክርሲሆም እግል ለአሪሞ፣ እት እዲነ ለትኬለመ ፍተን ወብዕድ ሰበት ከልቆ፣ እት ምግብ ክእነ ለመስል ሐረካት የም ለአለቡ ርዝቅ ሸዐብ ወደውለት እንዴ ከዐው፣ እብ ቀባይል፣ ደያናት፣ መናጥቅ ወአስክ እት ፍንጌ ዓኢላት እንዴ ኢተርፍ፣ ክእነ ለመስል ሐረካት እግል ሕርየት እግል ኢልትዐወት ከድሞ። ሰበት እሊ፣ እግል ደሐን ወመስኩበት ሸዐብ ኤረትርያ ለልሐስብ ሐረካት፣ እግል ኩሉ ፊአት ኤረትርያ ለከምክም፣ ጆቅራፍያይ መካሪት፣ መሳዋት ወሐቅ ኩሉ ሙጅተመዓት ወደያናት ለለአክድ ወለደምን፣ ረአይ ብዕዳም ለለአሕተርም ወለልትከበት እግል ልግበእ ለአስትህል። ለምን አርብዒናት ናይለ ሐልፈ ቀርን ለአንበተ ሐረካት ኤረትርያ ሐቆ ሕርየት፣ እብ ስያሰት ጣፍሐት ጋይስ ምን ገብእ፣ ኤረትርያ እትለ እዘ ባጽሐቱ ለህሌት ወኢትከሬት። አነ ሌጠ እምበሌዬ ምን ሀለ ለልብል ተፍኪር እት ጃኢር ሕክም ዲክታቶር ሌጠ እንዴ ኢገብእ፣ እታመ ሔዝየት ዲሞቅራጥየት ወዐዳለት ሕነ ለልብሎ ሐረካት ስያሰትመ ሰበት ልትርኤ ዐለ ወሀላ፣ እሊቱ፣ አክለ እግል ተሕሪር ኤረትርያ ለነስአናሁ ዘበን ናሲ ምኒነ ሀላ። እትሊ ለዝያድ ምእት ሰነት ለነስአ ንዳል፣ ሓዚ ሰላም ወመስኩበት ሸዐብ ኤረትርያ፣ ክም ሸዐብ ለኢተዐዋታ እብ ሰበብ፣ ምነ ሐልፈ አክጠኣት እንዴ ዳርሰ፣ ትርድት ወርሽድት ክጠት ስያሰት እግል ለአስስ ሰበት ኢቀድራቱ። እግል ስኒን ወድኒን፣ አክለ አርድ ጸብሐ፣ እሰእየት ለለአበትክ፣ ምስል ተጠውር እዲነ ለኢገይስ፣ ክም ሸዐብ ምስል እግል ለአንብር ለኢለአተቅድር ድንጉር አፍካር፣ መባድእ ወፈልሰፋት ሑዳም ጠበጎት ሌጣቱ። ከእለ ዮም ብጽሕት ለህሌት መርሐለት ለትጠልቡ፣ ሐቴ፣ ሸዐብ እምበል መትፈናታይ መሻረከቱ እግል ለአክድ፣ ክልኤ፣ ሐረካትነ ወመትከምካምነ እግል አባያም ምሽብሻብ እግል ኢለሀብ፣ ሰለስ፣ ፈታያም ወሔዝየት ሕርየት ወዲሙቅራጥየት እት መስሎ፣ ዲብ ሃባጥነ እንዴ አተው፣ ክምሰል አብርመት ደም ለጸሞ ምኖም እግል ንትደገግ ለአስትህል። አርበዕ፣ ሐረካት ስያሰትነ እግል ኩሉ ምጅተመዓት ኤረትርያ ለከምክም ክምቱ መትአካድ። ወሐምስ፣ እለ ለሰረረት ተ። እሊ ብጉስ ለሀለ ሐረካት እብ ግንሐኒ ወእግአንሐከ ፍንጌ ፍንጌ እግል ልብጠር ቱ። ኬረን ሰእዮብ። ግሩም፣ ኡስታዝ መሕሙድ፣ ገሌሁ አዳም ልብል ጠብዓን ራብጠት አብናእ ሙንከፈዳት ኤረትርያ ናይ ጀሀት እምር አው ጀሀት ፍንቲት፣ ገሌ ክፈል ናይነ ኤረትርያ ሌጣ ተቡ እህትማም ትወዴ። ለዝልም ለናይነ ንዛም ላኪን፣ ለዝልም ዲብ ኩሉ ሸዐብ ኤረትርያ ቱ ለህላ። እግልሚ እግል ኩሉ ኢይትከምክም። እግል መዛልም አው እግለ ዝልም ናይነ ሸዐብ ኤረትርያ ኩሉ ሕበር ኢትረፍዑ። መንጠቀት እምር ሌጠ ገብእ፣ ናይ ሙጅተማዕ ኦሮ እሙር ሌጠ ትገብእ ለልብሎም ዐናው ሕሜት ወከምሰልሁመ ህዬኒ ክም ዐደም ስቀት ዲበ ራብጠት ለወዴ ጀሃት ህለ ምና ሙጅተማዕ ናይነ ኤረትርያ። እሎም እብ ከፎ እግል ተትናይቶም አው ተትሓጥሮም አው ጠምኖም እባ ራብጠት? شكرا، برضو قضية مهمة وكثير من الناس ሰኒ ኢትፍህማ። ንሕና አህዳፍና ዶል እምብል፣ أولا ለም ሸምል مجتمع المنخفضات እግልሚ ነሐዝዩ። مجتمع المنخفضات أولا مجتمع مشهود له ቱ في التاريخ من الأربعينات، رابطة تأسس፣ ሐቆሁ حركة تأسس፣ ሐቆሁ جبهة تأسس። እሊ ሙጅተማዕ እሊ دائما ኤሪትሪያ፣ ለመሽሩዕ ናይ ኤሪትሪያ يمكن هو حريص عليه هو ወናደለ እቱ ወተድሕያት ወደ እቱ። عشان كده نحن ما ممكن نتعزل من بقية إريتريا. لكن في الآونة الأخيرة إنه እሊ ሙጅተማዕ እሊ ضعف انشقاقاته وهموم، يعني واضطهاد ለሐስለ እቱ፣ ده خلاه يبقى مجتمع ضعيف። ما በዲር ለወድየ ዐለ፣ ለመሳሀመት ለበዲር ወድየ ዐለ፣ إنه ህቱ دائما الأول ዐለ في تصدر قضايا الوطن ኢቀድረ ወድየ። ንሕና قلنا كأبناء مجتمع مهمتنا أولا እሊ ሙጅተማዕ እሊ ምን እለ ሓለት እለ ነህርሱ። ሙጅተማዕ ቀዊ ንውደዩ። ሙጅተማዕ ቀዊ ዶል ገብእ ክመ በዲሩ እት ኤሪትሪያ ዶር ፈዓል ለዐለ እግሉ እሊ ዶሩ እግል ልተሌ ቱ። ኤሪትሪያ እሊ ሙጅተማዕ ቀዊ ዶል ዐለ፣ ኩለ ቀዳያሀ አስክ ደረጀት الكفاح المسلح والنضال من أجله፣ ኩሉ ለተድሕያት ደፍዐቱ ወበጥረ ለሐድ ኤሪትሪያ ما تستقل። ዮም እለ ደረጀት እግል ልዋስል አዴመ عشان يغير النظام لازم ቅወት እግል ለህሌ እግሉ። እለ ቅወት እለ نحن نشوف إنه أولا ህቱ ሕድ እግል ልጽበጥ ቡ፣ መሳልሑ እግል ለአምር ቡ፣ ሕቁቁ እግል ለአምር ቡ። እንተ ያኒ እግል ርሕከ ለኢትገብእ እግል ካልእ እግል ትግበእ ኢትቀድር። أولا እግል ርሑ ልግበእ፣ ثانيا في نفس الوقت ለቅወት ናዩ ቅወት ኩሉ مجتمعات إريتريا ተ። ومشهود له بالمسألة دي أولا يكون أيام رابطت ገብአት፣ رابطت بس أبناء منخفضات እቱ የእንተሄት፣ حركت ዶል ገብአት፣ حركت أبناء المنخفضات እቱ የእንተሄት፣ الكفاح المسلح ዶል أبتدأ برضو اتوسع ከኩሉ ኤሪትሪያ በጽሐ። ሕነ برضو አደ ከራብጠት جزئين ብነ من أهدافنا። أهداف خاصة እበ ሙጅተማዕ ኖስነ ለነሀምም እበ፣ ለአኑ ካልኢን ኢሀሞ እባኒ። ሕነ ነሐስስ እበ ወሕናቱ ለንሽዕር እበ አክተር ወመዝሉሚን ምነ አክተር ሕናቱ። እለ ኖስነ እናድል እተ። ቀዳያ ህሌት ምስል ሙጅተመዓት ወሙከወናት ኤሪትሪያ አልታንያ ለትጀመዐነ፣ መሰለን ኤሪትሪያ ከፎ ትትሐከም ወሱልጠት ወሰርወት ከፎ ትትወዘዕ ወያኒ ሕቁቅ ናይ ኩለነ፣ ምን ሕቁቅ ሕርያት ልግበእ፣ ሕቁቅ ሰቃፈት ልግበእ፣ እሉ ኩሉ ከፎ ፊ እጣር አልወጠን ልትደመን። እሊ ምስለን እንደ ናደልነ ወምስሎም፣ ባዕድ ማ በጊነ ቀውይን ምስሎም እንደ ናደልነ ለእንወድዩ ሓጃት ቱ። ፈእሊ ኩሉ እሉ እምብል ሕነ። ሀደፍነ በስ ሙንከፈዳት ኢኮን፣ ሀደፍነ እኑ ሙጅተማዕ ሙንከፈዳት እንደ ቀዌናሁ ነፍሱ ለዶር ለበዲር ለተልሀዮ ዐለ እኑ ሙጅተማዕ ሙናድል ወመዕሩፍ ሌሁ ወመሽሁር ለሀይ ዶሩ ናይ በዲር እግል ልተልሄ፣ ዶሩ ታሪክ እግል ልተልሄ፣ ወእኑ ለመዓረዳት ወለሙከወናት አልኡክረ እለ እግል ልቀዌ፣ ወምስል ሕድ እንደ ገብአነ ተግይር እግል ንውዴ እምብል። እሊ እንደ እምብል፣ بعض الناس ما يهمهم المسألة دي، بس እተ ስሜት ሙንከፈዳት እተ ትወዱ ህሌኩም፣ ወእሊ ተዐንስርቱ ወእሊታት። ሕነ እምብሎም ሙከበዳት አስለን እሊ ሙጅተማዕ ናይነ ዑንሱርየት ኢአምርኒ። እሊ ሙጅተማዕ ናይነ ርኤካሁ ምን ገብእ እት ምድኑ፣ እት ሪፉ፣ እኑ ኩሉ ሙጅተወናት ኤሪትርያ ህላቱ። ወእብ ሰላም ለዓይሽ ዐለ፣ ወእብ ሰላም አደ በርዱ ለዓይሽ። ፈንሕነ እብ በይነ እግል ነዕዘሉ ኢንቀድርኒ። ወሕነ ክምሰሉ ቤነ ምን ገብእ ህቱ ኢገብእኒ ዛቱ። እለ መስአለት እለ። ሙጅተማዕ ሙንፈትሕ ቱ፣ ሙጅተማዕ ያኒ የቅበል አልአክር፣ ሙጅተማዕ እሊቱ ሙድያፍ ቱ፣ እግል ገይሩ፣ እግል ዴፉ ለልትከበት እሊ፣ ያኒ ማ ሙምክን ሙንከፈዳት ትተሀም ብልዑንሱርየ ወብልእንዕዛል። እለ ለልብል ዛቱ ለጠቢዐት ወለታሪክ ናይ ኤሪትርያ ኢአምርኒ። ላኪን ንሕነ ዳኢመን ንጠምኖም በአኑ ንሕነ ሀደፍነ ኦሮት እግል ሙጅተመዕና ቱ፣ ወሀደፍነ አኑ ሙጅተመዕነ እንደ ቀዌነ በርዱ እግለ መስለሐት ለዓመ እግል ልክደም ምስለ አክሪን እንደ ቤና ቱ። ግሩም፣ ኡስታዝ መሕሙድ፣ ጠብዓን ለራብጠት ምንመ ትትአሰስ ሐምስ ሰነት ዋድየት ህሌት፣ ፈእት ቀበት እለን ሐምስ ሰነት ለወዴቶ ወቀይ ሚ መስል? አወለን ራብጠት ጠብዓን አስክ አደ ለዐድውየታ ንሕነ ወለው ራብጠት አብናእ አልሙንከፈዳት ተ እምብል፣ ኩሉ አብናእ አልሙንከፈዳት እግል ተአትር ቃድረት ይሀሌት ወኢትቀድርኒ። ለአኑ አብናእ ሙንከፈዳት ምን ሰምሀር እንደ ጸበጥከ ሳሕል ወሰንሒብ ወበርከ ወጋሽ እሊ እምትዳድ እሊ ኩሉ እብ ምድኑ ወእብ ሪፉ እት ኦሮት ተንዚም እግል ተአትዩ ኢትቀድርኒ። ሕነ ለእምብሉ እኑ ንሕነ ያኒ እሊ ሙጅተማዕ እሊ እንተ ሙጅተማዕ ኦሮት እንተ ወእንተ መሳልሕ ብከ ወእንተ ሕቁቅ ብከ ምስል አሕድ እንደ ትጻበጥና፣ ምስል አሕድ እንደ በጠርና፣ እሊ ሕቁቅና ናይነ ከሙጅተማዕ ምስል አሕድ ንዳፍዕ እግሉ፣ ወሕቁቅና ናይ ወጠን የኒ ምስለ አጅዛእ ናይ ወጠን ወሙከወናት አልወጠን አልኡክረ እንደ ገብአና ንሽገቱ። እለ እምበል ዐለ አዳ ንሕነ መጅሙዐት አሊ መውጁደ ፊ ራብጠ፣ ወለው አኑ እበ ሐጅም ናይ ተንዚማት ገየናሃ ምን ገብእ፣ ንሕነ እንትሻር ፊ ኩለ ለዓለም ብነ። እለን ቀደርነ ወደ አወለን ፊ ልብዳየ ኩነ ነልም ፍሩዕነ እንወዴ ወሀሌነ እግል ኒበል ወእለ ሕነ እግል ፈትረት ነስአ ምንእነ፣ ለአኑ ዝሩፍ እቱ አብተዴነ፣ ኩሉ ለአዳም ድድነ በጥረት፣ ሰሩ እብ ኢፈሀም ወሰሩ የኒ እንደ ለአምር፣ ለአኑ እሊ ሙጅተማዕ እሊ እግል ልቅነጽ ወአካነቱ እግል ልጽበጥ ወሐቁ እግል ልሕዘ ለኢሐዱ ከማን ሀለው ፊ ዳክል ኤሪትርየ። እሊ ኩሉ ስዑባት ወና፣ ላኪን ምስለ ስዑባት ለዐለት፣ ዮም ገደርነ ነዕመል ሓጀ፣ ገሌ እግል ንውዴ ቀድር እግል ሙጅተማዕነ። ምን አብተዴነ፣ ዐድውየትነ ኩለ ተበሩዓት እንጠልብ ምነ፣ ፊ መናሰባት አልአዕያድ፣ ፊ መናሰባት ዒድ አልደሕየ ወከዛ፣ መዓስከራት አላጅኢን ኩለ ለምዑናት ለእንረክብ፣ ምን አዳሒ ልግበእ፣ ምን መሳዕዳት ልግበእ፣ ኩለ እለ ፈጠረት ሳእም ልግበእ እንደ ወዴነ፣ እት መዓስከራት ዕንደነ ምን አብተዴነ፣ አልዮም፣ እለ መረት እለ፣ እሊ ረመዳን እሊ ሓምስነ እግል ልግበእ ቱ። ወክምሰሉ እንወዴ ሰነውየን፣ ያኒ ዐሸራት አልአላፍ ምን አዶላራት እግል መሳዕዳት እግል ሸዐብና ለመዝሉም አው ሸዐብና ለፈቂር ፊ መዋቅዕ አልመዓስከራት ለሀላ፣ ፈልሙድን ለሀላ፣ ላኪን ኩሉ እግል ንቀጤ ኢንቀድር፣ መዓ እኑ አመልነ እኑ ነብገ ቀውይን ወኩሉ እግል ንቀድር ወኩሉ እግል ንቀጤ ነሓውል። ዐለ ምስተወ አልሕቁቅ፣ ያኒ ሕቁቅ ኩሉ። ኩል አልሙእተመራት ናይ እመም አልሙተሐደ ተላተ ወለ አርበዕ ሙእተመር ሐደርነ። እት ጅኔቭ ሰለስ ሙእተመር ሐደርነ፣ እት ኒውዮርክ ክልኦት ሙእተመር ሐደርነ፣ ናይ እመም ሙተሐደ ወቀዳያነ ጠረሕነ፣ ወደዓም ወተእይድ ረከብነ፣ ወለንዛም ዐሬነ ወአርኤነ መ ወደ ሀላ፣ ሐታ እኑ ኩለ አልዮም አልቃልብየ ምን አድወል እኑ ደغጥ ንዛም ዋድየት ተ፣ በእኑ ልወድዕ ደ እግል ልትቀየር ቡ ለልብል፣ ወለንዛም ኢንቀይር ኢቀድር ልብሎም፣ ላኪን ማጥል ሀላ፣ ላኪን ለድቁጣት ሙስተምረ ዐሌሁ፣ ወንሕነ ከማን ሙስተምሪን እኑ ላዝም ኩሉ መረት ነርኤ ሚ ሐስላ ወሚ ይሐስላ፣ ቀራራት ለትትነሰእ ኢነፈዘያ ኢነፈዘያ እንደ ቤና ተቃሪር እንከትብ። ሙእተመር አደ ራብዕ ነሐድር ሀሌና ናይ ድወል አፍሪቅየ፣ ነድዋት ፊ ድወል ኦሮባ ወዴና ነዓርፍ ዐን ቀዳ፣ ነድዋት መዓ ሙነዘማት ድወልየ እንወዴ፣ ነድዋት ዳክልየ እንወዴ፣ ተዓርፍ ዐን ቀዳያነ፣ ወبكل جوانبها عندنا منظمات مدنية إنسانية بنا عبر نقدم مساعدات لشعبنا في التعليم نقبل في مساعدة الطلاب، عندنا قسم، جزء من أيتام نساعد برضو على حسب قدرتنا كله، يعني، ፈግሱያም ይሕናኒ እበ ቅድረትነ ወአመልነ እኑ ኩሉ እሊ ሙምክን ጠሪቀት ረከብነ ምን ገብእ ዳክል ኤሪትርያ ሸዐብነ እግል ንሳዕድ ወባኩ እግል ንብጠር ወያዕኒ ፍክረት ዛተ ለሸዐብ እንደ ሀብናሃ ለሸዐብ ኖሱ እግል ሙነዘማቱ ኩሉ ውዴ ናይ ሕቁቅ፣ ናይ ሙነዘማት መደንየ ኡክረ እንደ ወዳ ሐቁ ለዳፍዕ ፊ ዳክል ኤሪትርያ ወለተሐምዩ እለ እግል ንውዴ፣ ያዕኒ፣ እናድል ህሌነ፣ ወእንሻላ ኩሉ እሊ ወዴነ፣ ንሕነ ማ ነዕተብሩ ሓጀ ከቢረ ብልምቅያስ ለሸዐብነ ለለሐዝዩ ለሀለ፣ ላኪን ዐለ ልአቀል ሀሌነ፣ አምራም ህሌነ ወቅድረትነ እንወዴ እንደ ቤልና፣ እብ ቅድረትነ እንሳህም ህሌነ፣ አልመሳዐዳት እለ ቀደምነ እትነ ሕድት ተ፣ እት ሸዐብነ ሕድት ተ፣ ላኪን እበ ቅድረትነ ብዝሕት ተ፣ ወእንሻላ ሐነስተምር ፊ ልመጃል ደ። ናይላ ሰዳይት ወናይላ ብግሉ ቀድሞ ሐቆ ለእግሉ ረፍዐክ እግል ጀለ ርእስ፣ ምስሉ እንደ ጻበጥኩ እግል ልሰአለከ እቡ ለሐዜ፣ ለራብጠት መቅደረታ ምነ አዳማ፣ ምነ ቀበትለ አዳማቱ ወለ ሰዳይት ወደዓም ምን በረ በ። ክምሰል እሊ ግራሃ ለበጥሮ፣ ክምሰል እሊ ሰዳይት ለቀድሞ እግለ ህለው ወገሌ ለልትበህል ህለ። ከዲብ እሊ ተዕሊቅከ ሚ ቱ ኡስታዝ መሕሙድ? ወላሂ ነሕነ ጠብዐን ነአመል ወነሓውል አሕመድ አድም። ነሓውል ህሌነ በአኑ ማይክሮፎን ምን ትትከሬ፣ ነሓውል ህሌነ በአኑ መሳዐዳት ናይና ወአስድቃእ ናይና እግል ልብዝሖ ወእግል ልድዓሙና። ላኪን ብደረጀ ልኡለ አስክ እዴ መዕተምዲን ዐላ መሳዐዳት ዐድውየትና። ዐድውየትና እሊ ሸዐብ ኢሀይብ፣ እሊ ሸዐብ ሳክት ቱ ለልብሎ ዐለው። ዮም ንሕነ አስበትና እግሎም እኑ እሊ ሸዐብ እሊ እንተ ሀደፍ ምን ብከ ወእንተ ሸጌ ምን እንተ እሊ ሸዐብ ለሀይብ። ዐሸራት አልአላፍ፣ በል ሚአት አልአላፍ ምን አዶላራት ቀደርነ እንጀምዕ በስ ምን ዐድውየትና ወእትሊ መሳዐዳት ለወዴና። ፈመሳዐዳትና ብሸክል አሳሲ ለአዳም መደም ምን ልብል መሳዕዳት እግል ልጅማዕ ምን ዐድውየቱ ለኢቀድር ልብል፣ እሊ መሳዕዳት እሊ ምን ዐድውየቶም ኢኮን። ጀሃት ተህሌት ተህይቦም፣ ሰሩ ልብል ኢትዮጵያ ተህይቦም፣ ሰሩ መቸሊ ደረጀት እኑ፣ ያኒ በዒድ ካልስ ለንዛም ለህይቦም ለልብል ከማን። ፈእሊ ኩሉ፣ ያኒ ጀላብ እሊ ነአፈግር ሀሌና፣ ብዙሕ ቱ፣ ወዐድውየትና ሙስተዕደት ተ እግል ትድፋዕ፣ ማዳም ሸዕበ ገይስ ሀለ፣ ሐቆ አርኤት ቱ። ፈመሳዕዳትና ብደረጀ ልኡለ ምን ሸዐብና ቱ፣ ላኪን በርዱ ፊ በዕድ አልሙናሰባት፣ ያኒ አዲንየ፣ ክም ረመዳን፣ ክም አዕያድ፣ መሰለን ደሐየት እት መዐስከራት እግል ልሕረድ ለለሐዜ እምብል፣ ምን ኩሉ ለኤሪትሪይን ወምን ሙሕስኒን ከማን በረ ምን ኤሪትሪይን እንጀምዕ፣ መዕ እኑ ዐደዶም ሑድ ቱ፣ ወሙዕዘም ለልጃወቦ ምስልና ዐድውየትና ቶም። ፈለአመል ከቢር ሁወ፣ ለአኑ ለመሻሬዕ ለብናተ፣ መሰለን ብናእ መዳርስ፣ ብናእ ዕያዳት፣ ብናእ እሊ ደዓም ካርጂ ለአትሐዜ፣ ወጋዕድ ነሓውል ዐሻን ነልገ ደዓም ካርጂ ፊ እሊ እትጃህ ቱ፣ ላኪን አስክ አዜ ጋዕድ ነዕተምድ ብደረጀ ኡለ ዐለ ደዓም ዐድውየት አራብጠ። ባንከው ገሓያ፣ ኮሮት ቢርኡ ግዋሬ፣ አርድ ዐጋሙ ዐይ፣ ከፍለና ካልእ በሌ። አንቱ እንዴ ንትአታብ ቅብላት አስሕት ንትገሴ፣ እት ንሰሐቅ ወንዳግም አርድ እሉ ነማሴ፣ ካቢጎ ሰልባቲ፣ ቅርታት መካከይቶ፣ ክምሖ ለይቲ ንተል፣ ከርሸባሕ ወሐካኪቶ። ከኒሰት አምነ ተምቤ መስነዐት ወጎሮ መታር፣ ደብር ሐሊብ ሼክ ስዒድ ወጋድመ ሼክ ዐማር፣ አክብር ጥልያን ከሺት፣ አስተስዮኒ ምዔማን፣ እትቀደሙ ንትአኸር ግንዳሕና ቀብለኪ አዜማ። ከበር ማያት ከሞም ለዐባይ ጌታ። ዓቢ አና ኼራ ወዐጄታ። ወማያት ከሞም ለዐባይ ጌታ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እብ መሕበር ሐረከት ድሞቅራጥየት ወመትጸጋይ ሕቁቅ ልእንሳን ለትነዘመ መሕበር ጎማት እግል ክልኤ አምዕል ምን ዮም 29 እስክ 30 አፕሪል ሰነት 2016 እት ካምፓላ ዓሲመት ኡጋንዳ አሰርገለ። እሊ ምን ኡጋንዳ፣ ሱዳን፣ ምስር፣ እማራት፣ ኬንያ፣ ካናዳ ወለንደን ናሽጢን ኤረትርዪን ለሻረከው እቱ መሕበር ጎማት፣ ሀደፉ መቅደረት ናሽጢን ወተናዚም መዓረደት እግል አደቀቦት እት ገብእ፣ ዲብ መነዘማት እንሳንየት ለሸቁ ኤረትርዪን መቅደረቶም ዝያድ እግል ትደቀብ እንዴ ትበህለ ክምቱ ተአመረ። እግለ መሕበር ጎማት ለነዘመያ አሰይዳ ሄለን ክዳን ወአሰይዳ ሳራ እግል ክርን ሰእዮብ እተ ሀበያ ሐብሬ፣ እሊ መሕበር ጎማት እግላ ዲብ ኤረትርያ እግል ልምጸእ ልትሐዘ ለሀለ ተቅይር ዝያድ እግል ለአደቅብ እንዴ ትበህለ ክምቱ እንዴ አሸረያ፣ ሓለት ኤረትርዪን ላጅኢን እት ሊብያ ወኸርቱም ዝያድ ትትኬለም ክም ህሌት፣ እድንያይ መነዘማት ላጅኢን እግል አንገፎት አርወሐት ሻፍገት ከጥወት እግል ልንሰአ ትፋቀደያ። ህተን እንዴ አትለያ፣ ሕኩም አስመረ ሕቁቅ ልእንሳን እንዴ ኬዳ፣ እት ረአስ ኤረትርዪን ለአጀርዩ ለሀላ ጀራይም ሙጅተመዕ ዐለም ዐገብ እግል ሊበሉ፣ ወእሊ ጀራይም እግል ለአጅሬ ገብእ እሉ ለህሌት ሰዳይት እግል ተአትካርም፣ ወእብ ኩሉ ጀሃት እግል ልትሓሰር ወልትማናዕ ክም ወጅብ ፋናያ። ሙሽተረከትለ መሕበር ጎማት እተ ህዩቡ ለዐለው ረአይ፣ ዓመተን እት ረአስ ኤረትርዪን ላጅኢን ጀረ ለሀለ ጀራይም ቀትል ወእቅትሳብ እግል ልብጠር፣ እብ ፍንቲት እትሊ ወቅት እሊ እት ሊብያ ለህለው ላጅኢን ደሐኖም እግል ትትአከድ፣ ምን ሊብያ ለፈግሮ እበ ገበይ እግል ትትባሰር፣ ሰዳይት ሙጅተመዕ ዐለም ወመሓብር ውዳይ ስን ዛይደት መሻረከት እግል ሊደው ትፋነው። ለዲበ መሕበር ጎማት ሹሩካም ለዐለው ኤረትርዪን ናሽጢን፣ ምን አጅል ኤረትርያ ወሸዕባ ዲበ ብጉስ ለሀላ ንዳል ክም በዲሮም እግል ልሻርኮ ክምቶም እንዴ አከደው፣ እብ ነሺደት ኤረትርያ ያ ጃረት አልበሐር ወዐላሆም አትመመው። እት ከርቱም ደዋይሕ ጅሬፍ ነብር ለዐለት ወለት 17 ሰነት ላጅአት ኤረትርየት እንዴ በዴት ትትሐዜ ሐቆ ለጸንሐት እት ዮም 22 አፕሪል ሰነት 2016 ማይተት እት እንተ ክም ትረከበት ተአመረ። እለ እንዴ ትቃጨፈት ቅትልት እት እንተ ለትረከበት ኤረትርየት ተሕት ዕምር፣ እበ እት ረአሰ ለጀረ ጀራይም እቅትሳብ ወቀትል ሐቆ ሰለስ አምዕል ልክፍት እት እንተ ተ ለትረከበት። ምስል እሊ አዜ ለህሌት ሓለት አምን ሱዳን፣ መናበረት ኤረትርዪን ላጅኢን ምነ ብዲር ለዐለቱ እተ ትኬለመት ደረጀት ክሪት ክምሰል ህሌት ልትአመር። ታመት ሐብሬ በህለት፣ ስሜታ ወታምም ዕንዋን ናይላ ቅትልት እት እንተ ለትረከበት ኤረትርየት ራክባሙ ምንመ ህሌና፣ እግል ሕሽመት ወሽዑር አቃርበ ወፈተቻ እግል ንዝከራ ይሐሬና። ኤረትርዪን ላጅኢን ዓመተን እት ዐለም ወፍንቲት ሱዳን ለትፈናተ መሻክል ሳድፎም ክም ዐለ፣ ምስል እሊ አዜ ክሉቅ ለሀለ ዝሩፍ ሐዲስ መሻክል እንዴ ዘይድ መጽእ ክም ህለ ለትፈናተው ጀሃት እንዴ ለሐብሮ ጻንሓም ቶም። ገሌሆም ሙጅሪሚን እላ ዲብ ሱዳን ሱድፍት ለህሌት ሓለት እንዴ ትነፈዐው፣ እት ረአስ ላጅኢን ጀራይም ወዱ ሰበት ህለው፣ ኤረትርዪን ላጅኢን እት ሱዳን እት ሐረከቶም ወመነበረቶም እግል ልደገጎ ክርን ሰእዮብ እብለ መናሰበት ተአትፋቅድ። ኒጊረኒ ሕዳር እላኒ ኒእማኒ ሰና ኒታሚት ኒሽኸር። ደሀይ ሸኽላ ጭምብዊቱ፣ ጭምብዊቱ ተኪኽዋኒ ገውዳር። ውድቢቕ ምልምሊ ልሽከው ጎሊ ተንተ፣ ምርወረ ብሽኻር ቅብለት ረቀብ ሰንተ፣ ሸሊል ሰሰዓን ተፋርሐት ዕልል የንተ፣ ብረክሲስ ረኽር ቁልፋት ማዕቢ ሰንተ። ንክታ እሊ ለቢስ ትሩፍ፣ ንክታ ኳባይ ስድም ዊስሩፍ፣ እምበኩን ይኩ አካን ድምነት ወንተሩፍ፣ እምብረቅማ ደሀይ እሲ ወትሬዛ፣ እንተ የኽስበ ኾሮ ሰፋለልቱ ኾሬዛ። ውከለቡራ ወረቢል ለወደመ፣ ኢትዋሰቁከ ገንጅ ካላ አበደነ። አነን ያቁ ክርመ ሶምያ ጨፈረ፣ እብ ልሽል ቁደ ግራቅር ለርጋባ ደበረ። ዋሲሲሎም ጉዳሀይ ልብስ ገሎም ቋና፣ ላቁላን ኩንቃት መረዛኹና ስቋና። ዋሲሲሎም ጉዳሀይ ልብስ ገሎም ቋና፣ ላቁላን ኩንቃት መረዛኹና ስቋና። የነከወ ወረባ ኒጊረኒ ሕዳር እላኒ ኒእማኒ ሰና ኒታሚት ሽኸር። ለሀይ ሸኽላ ጭምቡይቱ፣ ጭምቡይቱ ተኪዋኒ ገውዳር። ውድቢቕ ምልምሊ ልሽከ ጎሊ ተንተ፣ ምርወረ ብሽኻር ቅብለት ረቀብ ሰንተ፣ ደሊል ዘዘዓን ተፋርሐት ዕልል የንተ፣ ብረክሲስ ራቅል ቁልፋት ማዕቢ ሰንተ። ንክታ እሊ ለቢስ ትሩፍ፣ ንክታ ኳባይ ስድም ዊስሩፍ፣ እምበኩን ይኩ አካን ድምነት ወንተሩፍ፣ እምብረቅማ ደሀይ እሲ ወትሬዛ፣ እንተ የኽስበ ኾሮ ሰፋለልቱ ኾሬዛ። ውከለቡረ ወረቢል ለወደነ፣ ኢትዋሰቁከ ገንጅ ካላ አበደነ። አነን ያቁ ክርመ ሶምያ ጨፈረ፣ እብ ልሽል ቁደ ግራቅር ለርጋባ ደበረ። ዋሲሲሎም ኩደሀይ ክትስግሎም ቃና፣ ላቁላን ኩንቃት ተርእታቁና ስቋና። ዋሲሲሎም ኩደሀይ ክትስግሎም ቃና፣ ላቁላን ኩንቃት ተርእታቁና ስቋና። ወአጓ እግልነ ንኪር መደት፣ ሕበር ግመት እግሮ ምኺር ደፎ ዓደት። ኪድ መሔገይኹምኪ መሰማይ ብኳን እምብራቕ ልበርግኒን እርእምብስቲ የክዎካን። ትቶሎ ጨበረና ኩወራዚት ማዕቢድኖ ስስዒት ወሊዲት። ዕምባባ ሰፈላል ትለግን እላ ኩጋባ። ዕምባባ ሰፈላል ትለግን እላ ኩጋባ። ወአባሃይ ውሪቆ ትድረኩን ምቁር መተቆኪ ብረሺሽት ሩኩን እምበለ ወስኩን ነንኪር መደት ሕበር ትመድድሮ ብኼር ተቆዓደት። ዲብ መሔገይኹምኪ መሰማይ ብኳን እምብረቕ ልፈርግኒን እርእምብስቲ የኩኦካን። እንትቶሎ ጨበረነ ኩወራዚት ማዕቢድንሆ ስስዒት ይጎሊዲት። ሽቃ ዕምባባ ሰፈላል ትለግን እላ ኩጋባ። ሽቃ ዕምባባ ሰፈላል ትለግን እላ ኩጋባ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።